ܫܠܡܐ ܠܘܟܘܢ. ܐܕܝܘܡ ܒܥܒܕܚ ܓܘ ܕܪܫܐ ܕܬܪܝ ܕܡܢܝܘܬܐ ܕܣܘܕܪܐ ܩܕܡܝܐ، ܘܝܠܗ موضوع ܕܝܢ ܡܢܝܢܐ ܕܗܠ 99. ܓܒܢ ܡܪܟܙܘܬܘܢ ܡܢܝ ܬܕܠܝܦܚ ܡܘܚܕܕܐ ܘܡܚܕܪܘܬܘܢ ܟܬܒܘܟܘܢ ܕܡܢܝܘܬܐ ܘܕܦܬܪ ܕܝܘܟܘܢ ܘܩܠܡ ܬܕܡܣܓܠܘܬܘܢ ܟܠ ܡܢܕܝ ܕܐܡܪܢ ܛܠܘܟܘܢ. ܡܐܟ ܕܫܩܠܢ ܓܘ ܕܪܣ ܐܚܪܢܐ، ܚܕܢܝܐ ܘܥܣܪܝܐ، ܚܕܢܝܐ ܘܥܣܪܝܐ، ܫܩܠ ܗܘܐ ܠܢ ܥܣܪܝܐ، 10 ܗܠ 20، ܘܐܟܐ ܐܕܝܘܡ ܒܫܩܠܚ ܒܘܫ ܪܒܐ ܓܘ ܕܥܣܪܝܐ، ܡܢ ܥܣܪܝܐ ܒܫܩܠܚ 20 ܘܒܘܫ ܟܒܝܪܐ. ܕܝܐ ܐܝܬܢ ܕܒܬ ܚܙܚ ܡܐܟܐ ܐܝܬܢ ܚܕܢܝܐ. ܕܒܬ ܝܢ ܒܢܝܢ ܒܢܘ ܡܢܝ ܚܕ، ܬܪܝ، ܬܠܬܐ، ܐܪܒܥܐ. ܡܐܟܐ ܐܝܬ ܚܕܢܝܐ؟ ܚܕܢܝܐ ܐܝܬ ܐܪܒܥܐ ܚܕܢܝܐ. ܐܪܒܥܐ ܐܝܬ ܚܕܢܝܐ. ܕܒܬ ܝܢ ܥܣܪܝܐ ܡܐܟܐ ܐܝܬ؟ 11، ܬܪܝ. ܡܝܪܝ ܐܢ ܗܘܐ ܠܢ ܬܪܝ ܥܣܪ̈ܐ، ܝܥܢܝ ܦܝܫܝ 20. ܐܢܝ ܐܝܬ ܗܘܐ ܠܝ ܐܪܒܥܐ ܚܕܢܝܐ. ܕܐܗܐ ܒܬ ܝܢ ܫܩܠܢ ܥܣܪܬܐ ܡܐܟܐ ܐܝܬ؟ ܥܣܪܬܐ ܕܒܢܝܢܝ ܚܕ، ܬܪܝ. ܡܐܟܐ ܐܝܬ ܥܣܪܬܐ؟ ܬܪܝ. ܟܬܒܢ ܬܪܝ. زين، ܐܝܬ ܐܪܒܥܐ ܚܕܢܝܐ ܘܬܪܝ ܥܣܪܝܐ. ܟܡܐ ܦܝܫܝ؟ 24. 24. ܕܒܬ ܝܢ ܐܝܬ ܚܕ ܐܚܪܢܐ، ܐܟܐ ܐܝܬ ܒܝܬܐ ܕܚܕܢܝܐ، ܟܡܐ ܐܝܬ؟ ܬܪܝ. ܬܪܝ ܚܕܢܝܐ. ܘܐܝܬ ܡܐܟܐ ܥܣܪܝܐ؟ ܝܠܐ ܒܢܘ ܡܢܝ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܬ ܐܪܒܥܐ ܥܣܪܬܐ. ܥܣܪܬܐ. زين، ܡܢܝܢܐ ܡܢܝ ܒܐܡܪܝ ܡܐܟܐ ܦܝܫܠܗ ܐܝܬ؟ ܡܕܡ ܐܝܬ ܬܪܝ ܚܕܢܝܐ ܘܐܪܒܥܐ ܥܣܪܝܐ، ܡܐܟܐ ܐܝܬ ܕܐܗܐ ܡܐܟܐ ܦܐܫ ܡܢܝܢܐ ܛܠܝ؟ ܦܐܫ 42. ܐܟܐ 24 ܝܗܘܐ، ܐܟܐ 42. ܟܬܒܢ 42. ܐܝܬܢ تمارين ܘܫܘܐܠܐ ܓܘ ܟܬܒܐ. ܐܝܬܠܢ ܫܘܐܠܐ ܩܕܡܝܐ، ܗܘ ܒܐܡܪܐ ܒܟܬܒܢ ܚܕܢܝܐ ܡܐܟܐ ܐܝܬ ܘܥܣܪܝܐ ܡܐܟܐ ܐܝܬ. ܐܝܬܢ ܫܘܐܠܐ ܩܕܡܝܐ، ܟܬܒܢ ܐܟܐ ܛܠܘܟܘܢ، ܫܘܐܠܐ ܩܕܡܝܐ. زين، ܗܘ ܒܐܡܪܐ ܛܠܝ، ܡܐܟܐ ܐܝܬܘܟ ܚܕܢܝܐ؟ ܡܐܟܐ ܝܬܘܢ ܒܚܙܝܐ ܓܘ ܟܬܒܐ ܚܕܢܝܐ؟ ܚܘܪܘܢ ܓܘ ܟܬܒܘܟܘܢ، ܡܐܟܐ ܐܝܬ ܚܕܢܝܐ؟ ܚܕ، ܥܦܝܐ. ܐܝܬ ܚܕ، ܒܟܬܒܢ ܚܕܢܝܐ ܚܕ. زين، ܡܐܟܐ ܐܝܬ ܥܣܪܬܐ؟ ܝܠܐ ܒܢܘ ܡܢܝ، ܡܐܟܐ ܥܣܪܐ ܐܝܬ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܝܬ ܚܡܫܐ ܥܣܪ̈ܐ. ܚܡܝܪܢ ܚܡܫܐ ܥܣܪ̈ܐ، ܡܐܟܐ ܫܘܝ؟ ܥܦܝܐ، ܫܘܝ 50. ܝܥܢܝ ܕܐܗܐ ܐܝܬ ܚܕ ܚܕܢܝܐ ܘܚܡܫܐ ܥܣܪܝܐ ܦܝܫܝ 51. ܫܘܝ 51. ܕܐܗܐ ܐܝܬܢ ܐܘ ܫܘܐܠܐ ܕܬܪܝ، ܐܝܬܢ ܗܡ ܚܕܢܝܐ ܘܥܣܪܝܐ. ܕܝܐ ܒܢܝܢ ܒܢܘ ܡܢܗ ܡܢܝ ܚܕܢܝܐ ܡܐܟܐ ܝܠܗܝ. ܝܠܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܡܐܟܐ ܐܝܬ ܚܕܢܝܐ؟ ܬܡܢܝܐ. ܟܬܒܢ ܫܘܐܠܐ ܕܬܪܝ، ܐܝܬ ܚܕܢܝܐ ܬܡܢܝܐ. ܕܒܬ ܝܢ ܠܥܣܪܝܐ. ܟܡܐ ܥܣܪ̈ܐ ܐܝܬ؟ ܬܪܝ. ܬܪܝ ܐܝܬ ܥܣܪܝܐ. ܝܥܢܝ ܦܝܫܠܗܝ 28. ܬܪܘܝ ܡܘܚܕܕܐ ܦܝܫܠܗܝ 28. 28. ܐܢܝ تمارين ܐܚܪܢܐ ܐܝܬܘܟܘܢ ܬܪܝ، ܡܚܠܘܬܘܢ ܠܗܝ ܐܚܬܘܢ ܒܓܢܘܟܘܢ، ܡܚܠܘ ܠܗܝ ܣܢܗܝ ܠܗܝ نفس ܕܐܢܝ ܕܓܡ ܚܠܘܢܝ ܛܠܘܟܘܢ، ܘܒܫܩܠܚ ܚܕ موضوع ܐܚܪܢܐ. ܐܝܬܠܢ موضوع ܕܝܢ، ܦܨܠܢ ܠܡܢܝܢܐ، ܦܨܠܢ ܠܡܢܝܢܐ نفس ܝܠܗ، ܒܣ ܒܚܕ ܐܘܪܚܐ ܐܚܪܬܐ. ܕܝܐ ܐܝܬܠܢ ܚܕܢܝܐ، ܒܪܣܡܢܘܟܘܢ ܚܕ ܐܚܪܢܐ. ܘܥܣܪܝܐ ܐܝܬܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܕܝܐ، ܒܐܬܝܢ ܚܝܪܢ ܡܩܐ ܐܝܬܝ ܚܕܢܝܐ ܘܡܩܐ ܐܝܬܝ ܥܣܪܝܐ. ܕܒܢܝܢ، ܡܩܐ ܐܝܬܝ ܚܕܢܝܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܡܩܐ ܐܝܬܝ ܚܕܢܝܐ؟ ܚܡܫܐ. ܟܬܒܢ ܚܡܫܐ ܚܕܢܝܐ. ܕܐܗܐ ܒܐܬܝܢ ܒܢܝܢ ܐܝܬܝ 10. ܟܡܐ 10 ܐܝܬܝ؟ ܚܕ 10، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܟܬܒܢ ܐܝܬܝ ܬܫܥܐ 10. زين، ܬܫܥܐ 10 ܫܘܝ ܡܩܐ؟ 90، ܥܦܝܐ، ܫܘܝ 90. ܘܕܐܗܐ ܬܪܘܝ ܡܘܚܕܕܐ ܚܕܢܝܐ ܘܡܢ ܥܣܪܝܐ ܦܝܫܝ 95. ܫܘܝ 95. ܫܘܝ 95. ܐܟܐ ܗܘܠܗ ܟܬܝܒܐ ܛܠܢ ܚܕܢܝܐ ܡܢ ܕܥܣܪܝܐ. ܕܐܗܐ ܐܝܬܝ ܗܘܠ ܡܪܐ ܐܝܬܘ ܚܡܫܐ ܚܕܢܝܐ، ܝܥܢܝ ܡܩܐ ܝܠܗ ܚܡܫܐ ܚܕܢܝܐ؟ ܚܡܫܐ ܚܕܢܝܐ ܟܐ ܒܓܢܗ، ܝܥܢܝ ܐܝܬܝ ܚܡܫܐ ܘܐܝܬܝ ܬܫܥܐ 10. ܬܫܥܐ 10 ܐܡܝܪܢ ܫܘܝ 90. ܟܬܒܢ 90 ܘܨܝܦܪ ܓܒܗ ܦܝܫܠܗ 90. ܐܝܐ ܙܐ ܬܪܘܝ ܡܘܚܕܕܐ ܫܘܝ 95. ܕܝܐ ܒܐܬܚ ܗܪ ܫܘܐܠܐ، ܐܝܬܢ ܫܘܐܠܐ ܓܘ ܟܬܒܐ، ܫܘܐܠܐ ܡܚܠܘܚ ܬܪܝ ܫܘܐܠ̈ܐ ܡܢܝܗܝ، بعدين ܐܚܬܘܢ ܡܚܠܘܬܘܢ ܐܢܝ ܐܚܪ̈ܢܐ. ܡܚܠܘܢ ܡܢܝ، ܕܐܗܐ ܒܐܬܚ ܒܢܘܚ ܒܣ ܚܕܢܝܐ. ܚܙܘܚ ܡܩܐ ܝܠܗ. ܝܠܐ ܒܢܘ ܡܢܝ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܡܩܐ ܐܝܬܝ ܚܕܢܝܐ؟ ܫܒܥܐ. ܕܐ ܒܟܬܒܢ ܫܘܐܠܐ ܩܕܡܝܐ ܐܝܬܝ ܫܒܥܐ ܚܕܢܝܐ. ܫܒܥܐ ܚܕܢܝܐ. زين، ܕܐ ܒܐܬܚ ܠܥܣܪܝܐ ܡܩܐ ܝܠܗ. ܒܢܘ ܡܢܝ ܝܠܐ. ܚܕ 10، ܬܪܝ 10، ܬܠܬܐ، ܐܝ ܐܪܒܥܐ. ܡܩܐ ܥܣܪܬܐ ܐܝܬܠܝ؟ ܐܪܒܥܐ. ܡܕܡ ܗܘܠ ܟܬܝܒܐ ܛܠܝ ܡܩܐ ܥܣܪܬܐ، ܐܟܐ ܙܐ ܗܘܠ ܟܬܝܒܐ ܐܝܬܢ ܚܕܢܝܐ. ܐܟܐ ܗܘܠ ܡܪܐ ܡܩܐ ܐܝܬܠܟ ܥܣܪܬܐ. ܡܕܡ ܕܝܠܗ ܟܬܝܒܐ ܛܠܝ ܡܩܐ ܐܝܬܝ ܥܣܪܬܐ، ܝܥܢܝ ܒܟܬܒܢ ܒܣ ܡܢܝܢܐ ܕܝܗܝ ܡܩܐ ܝܠܗ. ܒܢܐ ܠܝ ܚܕ، ܬܪܝ، ܬܠܬܐ، ܐܪܒܥܐ. ܒܟܬܒܢ ܐܝܬܠܝ ܐܪܒܥܐ 10. زين، ܕܝܐ ܗܘܠ ܡܪܐ ܟܡܐ ܦܝܫܝ؟ ܡܩܐ ܦܝܫܝ؟ ܐܝܬܝ ܫܒܥܐ ܚܕܢܝܐ. ܡܩܐ ܝܠܗ ܫܒܥܐ ܚܕܢܝܐ؟ ܗܪ ܫܒܥܐ. ܐܟܐ ܗܘܠ ܡܪܐ ܐܝܬܠܟ ܐܪܒܥܐ 10. ܐܝܬܝ ܐܪܒܥܐ 10، ܝܥܢܝ ܫܘܝ ܡܩܐ ܐܪܒܥܐ 10؟ ܫܘܝ 40. زين، ܬܪܘܝ ܡܘܚܕܕܐ ܐܝܬܢ ܫܒܥܐ ܝܬܝܪ 40، ܫܘܝ 47. ܟܬܘܒܘܢ 47. ܐܝܬܢ ܫܘܐܠܐ ܕܬܪܝ، ܗܡ ܗܘܐ ܡܚܕܘܐ ܝܠܗ. ܫܘܐܠܐ ܕܬܪܝ ܡܚܠܘܚ ܠܗ ܐܚܢܢ، ܐܢܐ ܘܐܚܬܘܢ ܡܘܚܕܕܐ. ܒܐܬܚ ܒܚܝܪܘܚ ܓܘ ܚܕܢܝܐ. ܗܘܠ ܡܪܐ ܡܩܐ ܐܝܬܠܟ ܚܕܢܝܐ؟ ܡܩܐ ܐܝܬܠܟ ܚܕܢܝܐ ܘܡܩܐ ܐܝܬܠܟ ܥܣܪܬܐ؟ ܡܩܐ ܐܝܬܠܟ ܚܕܢܝܐ ܘܡܩܐ ܐܝܬܠܟ ܥܣܪܝܐ؟ ܒܐܬܝܢ ܚܝܪܢ ܓܘ ܟܬܒܝ، ܐܝܬܝ ܡܩܐ 10. ܝܠܐ ܒܢܘ ܡܢܝ ܘܚܘܪܘ ܓܘ ܟܬܒܘܟܘܢ. ܐܝܬܝ ܚܕ، ܬܪܝ، ܬܠܬܐ، ܐܪܒܥܐ. ܟܬܒܢ ܐܪܒܥܐ ܐܝܬܝ ܚܕܢܝܐ، ܐܝ ܐܪܒܥܐ ܚܕܢܝܐ. زين، ܡܩܐ ܐܝܬܝ 10؟ ܒܐܬܝܢ ܒܢܝܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܐܝܬܝ ܫܒܥܐ 10. ܫܒܥܐ 10. ܫܒܥܐ 10. ܒܐܬܝܢ ܚܙܝܢ ܬܪܘܝ ܡܘܚܕܕܐ، ܬܪܘܝ ܗܘܝ ܡܘܚܕܕܐ. ܐܝܬܝ ܐܟܐ ܚܕܢܝܐ ܡܩܐ ܝܠܗ؟ ܐܪܒܥܐ، ܗܪ ܐܪܒܥܐ ܝܠܗ. ܐܟܐ ܗܘܠ ܡܪܐ ܐܝܬܝ ܫܒܥܐ 10. ܫܒܥܐ 10 ܡܩܐ ܫܘܝ ܫܒܥܐ 10؟ ܦܝܫܝ 70. ܥܦܝܐ، ܦܝܫܝ 70. ܬܪܘܝ ܡܘܚܕܕܐ، ܐܪܒܥܐ ܝܬܝܪ 70، ܫܘܝ 74. ܐܝܬܘܟܘܢ ܬܪܝ ܬܡܪܝܢ ܐܚܪ̈ܢܐ، ܐܚܬܘܢ ܡܚܠܘ ܠܗ ܒܟܝܢܘܟܘܢ. ܒܐܬܚ موضوع ܚܕ ܐܚܪܢܐ، موضوع ܐܚܪܢܐ، ܐܝܬܠܢ ܩܘܪܒܐ. ܐܘܐ موضوع ܐܚܢܝ ܚܙܚ ܠܗ زحمة، ܒܣ ܐܘܐ ܪܒܐ ܣܢܗܝ ܝܠܗ، ܐܢܐ ܕܡܠܦܢܘܟܘܢ ܚܕ طريقة ܘܡܚܠܘܚ ܠܗ ܡܘܚܕܕܘܬܐ. ܚܙܝܐ ܝܠܗ ܐܝܐ ܒܪܬܐ ܗܠ ܛܥܢܬܐ ܟܬܒܢ̈ܐ. ܚܙܝܐ ܘܠܐ ܒܚܙܝܐ ܚܙܚ ܐܝ ܒܪܬܐ ܡܐ ܩܐ ܐܝܒܗ ܛܥܢܐ ܟܬܒܢ̈ܐ ܓܘ ܚܕ ܐܝܕܐ. ܐܢܐ ܕܐܗܐ ܓܘ ܚܕ ܐܝܕܐ ܡܐ ܩܐ ܐܝܒܝ ܛܥܢܢ ܟܬܒ̈ܐ؟ ܐܝܒܝ ܚܕ، ܬܪܝ، ܬܠܬܐ، ܗܠ ܚܡܫܐ ܐܝܒܝ ܛܥܢܢ. ܒܣ ܐܝܒܝ ܛܥܢܢ 30 ܟܬܒܢ̈ܐ ܓܘ ܚܕ ܐܝܕܐ؟ ܠܐ. ܐܝܒܝ ܛܥܢܢ 50 ܟܬܒܢ̈ܐ ܓܘ ܚܕ ܐܝܕܐ ܝܢ 100 ܟܬܒܢ̈ܐ ܓܘ ܚܕ ܐܝܕܐ؟ ܠܐ، ܠܐ ܐܝܒܝ. ܦܐ ܐܟܐ ܗܘܠܗ ܗܘܐ ܠܘܟܘܢ ܫܘܐܠܐ، لازم ܐܢܐ ܡܦܟܪܢ ܘܡܚܛܛܢ ܘܡܫܪܪܢ، ܚܙܚ ܐܢܐ ܕܐܟܝ ܒܝܕܥܢ ܡܐ ܩܐ ܐܝܒܝ ܛܥܢܢ ܟܬܒܢ̈ܐ ܓܘ ܚܕ ܐܝܕܐ. ܦܐ ܐܢܐ ܐܬܝ ܐܟܐ ܗܘܠܗ ܐܡܪܐ ܫܘܐܠܐ ܛܠܢ ܐܝܬܠܘܟܘܢ ܐܝܐ ܒܪܬܐ ܕܚܙܝܐ ܝܠܗ ܐܝܒܗ ܓܘ ܚܕ ܐܝܕܐ ܛܥܢܐ ܚܡܫܐ ܟܬܒܢ̈ܐ، ܠܘ ܐܝܕܬܐ ܐܝܒܗ 50 ܟܬܒܢ̈ܐ ܐܝܒܗ ܛܥܢܐ، ܩܘܪܒܐ ܕܡܐ ܩܐ ܐܝܒܗ ܛܥܢܐ ܟܬܒܢ̈ܐ؟ طبعا ܩܘܪܒܐ ܕܚܡܫܐ ܟܬܒܢ̈ܐ. ܗܘܠܗ ܡܚܠܠܗ ܛܠܘܟܘܢ ܘܗܘܠܗ ܥܒܝܕܐ ܚܘܕܪܢܝܬܐ ܠܚܡܫܐ، ܝܥܢܝ ܐܕ ܒܪܬܐ ܐܝܒܗ ܚܡܫܐ ܟܬܒܢ̈ܐ ܛܥܢܐ ܓܘ ܚܕ ܐܝܕܐ ܘܒܘܫ ܙܘܕܐ ܠܐ ܐܝܒܗ. ܦܐ ܐܚܢܝ ܐܝܬܢ ܗܘܠܗ ܬܢܝܢ ܫܘܐܠܐ، ܐܝܬܢ ܫܘܐܠܐ ܩܕܡܝܐ ܕܝܐ ܐܢܐ ܐܚܬܘܢ ܡܚܠܘܚ ܠܗ ܡܘܚܕܕܐ ܘܚܙܘ ܚܙܚ ܡܝ ܝܠܗ ܒܐܡܪܐ. ܗܘܠܗ ܒܐܡܪܐ ܟܡܐ ܟܘܪ̈ܣܝܐ ܡܢ ܕܐܢܝ ܐܝܒܢ ܕܪܚ ܓܘ ܚܕ غرفة ܐܘ ܓܘ ܚܕ صف. ܐܝܬܢ صف ܘܬܘ ܚܙܝܚ ܐܘ ܐܝܬܘܟܘܢ غرفة ܘܬܘ ܚܙܝܚ غرفة، ܐܝܒܢ ܡܐ ܩܐ ܡܢ ܕܐܢܝ ܟܘܪ̈ܣܝܐ ܕܪܚ ܓܘ غرفة. ܗܘܠܗ ܒܐܡܪܐ ܩܘܪܒܐ ܕܬܠܬܐ ܟܘܪ̈ܣܝܐ ܐܝܒܢ ܕܪܚ ܓܘ غرفة، ܠܘ ܩܘܪܒܐ ܕ30؟ ܩܘܪܒܐ ܕܬܠܬܐ ܟܘܪ̈ܣܝܐ، ܐܢ ܩܘܪܒܐ ܕ30. ܕܐܦ ܚܙܚ، طبعا ܟܘܪܣܝ ܙܥܘܪܐ ܝܠܗ ܘغرفة ܪܒܬܐ ܝܠܗ، ܐܝܒܢ ܒܘܫ كبيرة ܡܢ ܬܠܬܐ ܕܪܚ. ܐܝܬܢ ܫܘܐܠܐ ܩܕܡܝܐ، ܗܘܠܗ ܒܐܡܪܐ ܩܘܪܒܐ ܕܬܠܬܐ ܟܘܪ̈ܣܝܐ ܐܝܒܢ ܕܪܚ ܓܘ غرفة، ܠܘ ܩܘܪܒܐ ܕ30؟ ܗܘܠܗ ܒܐܡܪܐ ܐܘ جواب، ܐܘ ܫܘܐܠܐ جواب ܕܝܗ ܗܘܐ عدل ܕܪܢ ܓܘ ܚܘܕܪܢܝܬܐ. ܐܝܡܐ 30 ܐܝܒܢ ܕܪܚ ܓܘ غرفة ܠܘ ܬܠܬܐ؟ ܡܢܝ ܒܐܡܪܝ؟ ܥܦܝܐ، 30، ܐܝܒܢ ܕܪܚ 30 لأن ܟܘܪܣܝ ܙܥܘܪܐ ܝܠܗ، ܐܝܒܝ 30 ܕܪܝܢ ܓܘ ܚܕ غرفة. ܕܪܘܠܗ 30 ܓܘ ܚܕܪܐ. ܕܪܘܠܗ 30 ܓܘ ܚܕܪܐ ܕܝܕܘܟ. ܐܝ ܝܠܗ جواب، ܝܥܢܝ ܐܝܒܝ ܩܘܪܒܐ ܕ30 ܟܘܪ̈ܣܝܐ ܕܪܝܢ ܓܘ ܚܕ غرفة. ܒܐܬܚ ܠܫܘܐܠܐ ܕܬܪܝ. ܚܙܝܢ ܡܝ ܝܠܗ ܒܐܡܪܐ ܛܠܝ. ܗܘܠܗ ܒܐܡܪܐ ܟܡܐ مكعب̈ܐ ܐܝܒܝ ܐܪܝܢ ܓܘ ܚܕ ܐܝܕܝ؟ ܡܐ ܩܐ مكعب̈ܐ ܐܝܒܝ ܛܥܢܢ ܓܘ ܚܕ ܐܝܕܝ؟ ܐܝܬܠܢ ܡܢ ܕܐܢܝ مكعب̈ܐ، ܡܢ ܕܐܢܝ مكعب̈ܐ ܐܬܝ ܐܝܒܝ، ܗܘܠܗ ܒܐܡܪܐ ܡܐ ܩܐ ܡܢ ܕܐܢܝ مكعب̈ܐ ܐܝܒܝ ܛܥܢܢ ܓܘ ܚܕ ܐܝܕܐ؟ ܗܘܠܗ ܒܐܡܪܐ ܩܘܪܒܐ ܕܚܡܫܐ ܝܢ ܩܘܪܒܐ ܕ50 ܓܘ ܚܕ ܐܝܕܐ. ܡܐ ܩܐ ܐܝܒܝ ܐܢܐ ܛܥܢܢ؟ ܗܘܠܗ ܗܘܐ ܠܢ ܬܪܝ جواب̈ܐ. ܝܢ ܚܡܫܐ مكعب̈ܐ، ܩܘܪܒܐ ܕܚܡܫܐ مكعب̈ܐ ܐܝܒܝ، ܠܘ ܩܘܪܒܐ ܕ50 مكعب̈ܐ. ܡܢܝ ܒܐܡܪܝ ܐܝܒܝ ܛܥܢܢ ܚܡܫܐ مكعب̈ܐ، ܩܘܪܒܐ ܕܚܡܫܐ مكعب̈ܐ، ܠܘ ܒܘܫ كبيرة 50؟ ܐܝܡܐ ܒܕܪܝܢ ܓܘ ܚܕܪܐ؟ ܐܝܡܐ ܝܠܗ جواب ܕܘܙ؟ ܐܝܡܐ ܝܠܗ؟ طبعا ܐܬܝ ܚܡܫܐ، ܐܝܒܝ ܚܡܫܐ مكعب̈ܐ ܐܪܝܢ ܓܘ ܐܝܕܝ ܘܒܘܫ كبيرة ܠܐ ܐܝܒܝ. ܦܐ ܒܕܪܚ ܠܗ ܚܡܫܐ ܓܘ ܚܘܕܪܢܝܬܐ. ܗܘܪ ܗܘܠܗ ܒܐܡܪܐ ܩܘܪܒܐ ܕܚܡܫܐ مكعب̈ܐ، ܡܢ ܕܐܢܝ مكعب̈ܐ، ܠܘ ܩܘܪܒܐ ܕ50 ܡܢ ܕܐܢܝ مكعب̈ܐ ܐܝܒܝ ܕܪܝܢ ܓܘ ܐܝܕܝ. طبعا جواب ܡܝ ܝܠܗ؟ ܚܡܫܐ. ܕܪܝܢ ܓܘ ܚܕܪܐ ܚܡܫܐ، لأن ܚܡܫܐ ܒܣ ܐܝܒܝ ܐܪܝܢ ܓܘ ܐܝܕܝ، ܚܡܫܐ مكعب̈ܐ. ܐܝܬܢ ܫܘܐܠܐ ܕܬܠܬܐ، ܗܘܠܗ ܡܚܙܘܝܐ ܟܠܦܣ̈ܐ. ܗܘܠܗ ܒܐܡܪܐ ܩܘܪܒܐ ܕܡܢ ܕܐܢܝ ܟܠܦܣ̈ܐ، ܡܢ ܕܐܢܝ ܟܠܦܣ̈ܐ، ܩܘܪܒܐ ܕܡܐ ܩܐ ܐܝܒܝ ܐܪܝܢ ܓܘ ܚܕ ܐܝܕܐ؟ ܩܘܪܒܐ ܕ10 ܝܢ ܩܘܪܒܐ ܕ40؟ ܐܬܝ ܫܘܐܠܐ ܕܬܠܬܐ. ܐܝܬܢ ܡܢ ܕܐܢܝ ܟܠܦܣ̈ܐ، ܗܕܟܐ ܝܠܗ، ܗܘܠܗ ܒܐܡܪܐ ܩܘܪܒܐ ܕ10 ܐܝܒܝ ܛܥܢܢ ܓܘ ܚܕ ܐܝܕܐ ܝܢ ܩܘܪܒܐ ܕ40 ܟܠܦܣ̈ܐ ܐܝܒܝ ܛܥܢܢ ܓܘ ܐܝܕܝ. ܡܢܝ ܒܐܡܪܝ ܩܘܪܒܐ ܕ10 ܠܐ ܩܘܪܒܐ ܕ40؟ ܚܙܝ ܐܢܝ ܐܝܬܝ ܡܢ ܕܐܢܝ ܟܠܦܣ̈ܐ، ܐܢܝ ܐܝܒܝ تقريبا 30. ܩܘܪܒܐ ܕܡܩܐ ܐܝܒܝ ܛܥܢܢ ܓܘ ܚܕ ܐܝܕܐ؟ ܐܢܝ ܟܠܦܣ̈ܐ ܙܥܘܪ̈ܐ ܝܠܗ، ܐܝܒܝ كبيرة ܛܥܢܢ ܓܘ ܐܝܕܝ، ܩܘܪܒܐ ܕ10 ܠܐ ܩܘܪܒܐ ܕ40؟ طبعا ܐܝܒܝ ܩܘܪܒܐ ܕ40 ܛܥܢܢ ܡܢ ܕܐܢܝ ܟܠܦܣ̈ܐ ܓܘ ܕܚܕ ܐܝܕܐ. ܒܕܪܝܢ 40 ܓܘ ܚܕܪܐ. ܐܚܬܘܢ ܙܐ ܕܪܘ ܠܗ 40 ܓܘ ܚܕܪܐ. ܬܐ ܡܬܚ ܠܫܘܐܠܐ ܕܐܪܒܥܐ. ܗܘܠܐ ܐܝܬܢ، ܗܘܠܐ ܐܡܪܐ ܟܡܐ ܡܢ ܕܐܢܝ ܡܘܙ ܐܝܒܘܟ ܕܪܬ ܓܘ ܚܕ ܨܚܢܐ؟ ܐܚܢܝ ܐܝܬܢ ܨܚܢܐ ܙܥܘܪܬܐ، ܩܘܪܒܐ ܕܡܩܐ ܡܘܙ ܐܝܒܢ ܕܪܘܟ ܓܘ ܚܕ ܨܚܢܐ؟ ܩܘܪܒܐ ܕܚܡܫܐ ܝܢ ܩܘܪܒܐ ܕ50؟ ܐܚܢܝ ܟܐ ܝܕܥܚ ܨܚܢܝܐ ܙܥܘܪܬܐ ܝܠܗ، ܘܠܐ ܐܝܒܢ ܕܪܘܟ 50 ܡܘܙܐ ܓܘܗ، ܐܠܐ ܗܘܝ ܚܡܫܐ ܐܝܒܢ ܕܪܘܟ. ܦܐ ܐܚܬܘܢ ܡܝܬܘ ܒܐܡܪܐ، ܫܘܐܠܐ ܕܐܪܒܥܐ ܗܘܠܐ ܐܡܪܐ ܟܡܐ ܡܘܙܐ ܐܝܒܝ ܕܪܝܢ ܓܘ ܨܚܢܐ؟ ܚܡܫܐ، ܩܘܪܒܐ ܕܚܡܫܐ ܝܢ ܩܘܪܒܐ ܕ50؟ ܡܩܐ ܐܝܒܝ ܕܪܝܢ ܓܘ ܚܕ ܨܚܢܐ ܙܥܘܪܬܐ، ܓܘ ܚܕ صينية ܙܥܘܪܬܐ؟ طبعا ܐܝܒܝ ܚܡܫܐ ܡܘܙܐ ܕܪܝܢ ܓܘ ܕܨܚܢܐ. ܐܝܬܢ بعد ܫܘܐܠ̈ܐ ܘܣܢܗܝ ܝܠܗ ܐܝܒܘܟܘܢ ܐܚܬܘܢ ܡܚܠܘܬܘ ܠܗ ܓܘ ܒܝܬܐ. ܕܐܗܐ ܐܝܬܢ ܚܕ موضوع ܐܚܪܢܐ ܚܕܬܐ ܒܫܩܠܘܟ ܘܠܙܡ ܡܣܡܘܬܘ ܒܠܐ ܐܠܝ، ܚܙܘ ܡܐ ܒܐܡܪܢ ܠܘܟܘܢ. ܐܝܬܢ ܐܚܢܝ ܓܘ ܡܢܝܘܬܐ تمساح، ܐܝܬܢ تمساح ܟܐ ܐܟܠ ܡܢܝܢܐ ܪܒܐ. ܐܝܬܢ تمساح ܟܐ ܐܟܠ ܡܢܝܢܐ ܪܒܐ. ܘܚܙܘ ܐܟܐ ܕܒܪܣܡܢ ܠܘܟܘܢ ܣܛܪܐ ܕܡܢܝܢ̈ܐ. ܚܘܪܘ ܐܝܬܠܢ ܐܝ ܘܚܕ ܫܩܝܠܗ ܓܘ ܟܘܪܣ ܩܕܡܝܐ، ܐܝܬܠܢ ܣܛܪܐ ܕܡܢܝܢ̈ܐ ܐܝܒܕܐ ܡܢ 0، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܕܐܡ ܒܐܡܪܢ ܠܘܟܘܢ بحث، تمساح ܕܡܢܝܢ̈ܐ. ܐܚܢܝ ܓܘ ܡܢܝܘܬܐ ܐܝܬܢ تمساح، تمساح ܗܪ ܝܗܘܐ ܟܦܝܢܐ. ܐܝܬܢ تمساح ܗܪ ܟܐ ܗܘܐ ܟܦܝܢܐ ܘܟܐ ܐܟܠ ܡܢܝܢ̈ܐ ܓܘܪ̈ܐ. دائما ܟܐ ܗܘܐ ܟܡܗ ܦܬܝܚܗ ܐܠܗ ܡܢܝܢܐ ܪܒܐ. ܕܐ ܒܚܝܪܘܟ ܓܘ ܕܣܛܪܐ ܕܡܢܝܢ̈ܐ ܕܝܢ ܗܘܠܐ ܕܐܟܝ ܝܠܗ ܣܩܐ، ܐܝܬܢ ܐܟܐ 0، ܚܕ، ܬܪܝ، ܬܠܬܐ. ܡܩܐ ܕܝܘܚ ܒܐܙܠܐ ܠܟܦܐ، ܗܘܠܐ ܡܢܝܢܐ ܡܘ ܒܪܝܐ ܐܠܗ ܕܝܗ؟ ܗܘܠܐ ܓܪܣܐ، ܗܘܠܐ ܦܝܫܐ ܪܒܐ. مثلا ܐܬܝ ܫܩܠܢ ܬܪܝ ܡܢܝܢ̈ܐ، ܒܫܩܠܢ ܚܕ ܘܒܫܩܠܢ ܬܪܝ. ܐܬܝ ܚܕ ܘܬܪܝ. ܘܕܐܟܝ ܕܐܡܝܪܝ ܛܠܘܟܘܢ، ܡܩܐ ܕܙܢܝ ܬܐ ܡܢ ܝܡܢܐ ܬܐ ܟܦܐ ܡܢܝܢܐ ܡܘ ܝܠܗ ܒܪܝܐ ܐܠܗ ܕܝܗ؟ ܗܘܠܐ ܦܝܫܐ ܪܒܐ. ܚܘܪܘ ܐܟܐ ܐܬܝ ܚܕ، ܘܡܕܡ ܝܘܚ ܒܐܙܠܐ ܐܟܐ ܗܘܠܐ ܦܝܫܐ ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܡܝ ܝܠܗ ܒܪܝܐ ܠܡܢܝܢܐ؟ ܗܘܠܐ ܒܓܪܣܐ. ܡܩܐ ܕܕܥܪܚ ܠܒܬܪܐ، مثلا ܐܬܝ ܬܡܢܝܐ، ܕܥܪܢ ܠܒܬܪܐ، ܫܒܥܐ، ܐܫܬܐ، ܚܡܫܐ، ܐܪܒܥܐ، ܬܠܬܐ، ܡܘ ܝܠܗ ܒܪܝܐ ܠܡܢܝܢܐ؟ ܗܘܠܐ ܦܝܫܐ ܙܥܘܪܐ. ܘܐܝܬܢ ܐܚܢܝ تمساح ܕܝܢ ܗܪ ܝܗܘܐ ܟܦܝܢܐ، ܝܗܘܐ ܐܟܠܐ، دائما ܟܐ ܗܘܐ ܒܐܟܠܐ ܡܢܝܢܐ ܓܘܪܐ، ܘܡܐܟܝ ܝܘܬ ܟܐ ܦܬܚ ܠܗ ܟܡܗ ܠܡܢܝܢܐ ܪܒܐ، ܘܚܨܗ ܟܐ ܝܗܒܠ ܠܗ ܠܡܢܝܢܐ ܕܝܠܗ ܒܬܪܗ ܐܘ ܕܝܠܗ ܡܢܝܢܐ ܙܥܘܪܐ. ܕܐܗܐ ܐܝܬܢ ܚܕ ܘܬܪܝ. ܐܚܢܝ ܟܐ ܝܕܥܚ ܚܕ ܙܥܘܪܬܐ ܝܠܗ ܘܬܪܝ ܓܘܪܬܐ ܝܠܗ. ܚܘܪܘ ܐܢܐ ܐܬܝ ܐܟܐ، ܐܬܝ ܟܡܐ ܕتمساح ܠܡܢܝ ܒܐܙܠܐ، ܠܡܢܝ ܦܬܚ ܠܗ؟ ܒܐܟܠ ܬܪܝ. ܬܡܝ ܟܡ ܐܟܠ ܠܗ ܬܪܝ؟ لأن ܐܘܐ دائما ܟܐ ܦܬܚ ܠܗ ܒܠܗ، ܟܐ ܝܗܒܠ ܠܗ ܒܠܗ ܠܡܢܝܢܐ ܓܘܪܐ. ܦܐ ܐܢܐ ܐܘ ܟܡܐ ܕتمساح ܕܐܡ ܐܫܪܢ ܛܠܘܟܘܢ، ܚܘܪ، ܐܝ، ܕܐܡ ܐܫܪܢ ܓܘ ܕܐܘܐ لون. ܡܐܫܪܢ. ܡܝ ܒܐܡܪܢ؟ ܒܐܡܪܢ ܚܕ ܙܥܘܪ ܡܢ ܬܪܝ. ܚܕ ܒܘܫ ܙܥܘܪܐ ܝܠܗ ܡܢ ܬܪܝ. ܚܘܪ ܕܒܫܩܠܢ ܟܡܐ ܕܬܡܣܚ، ܒܦܝܫܐ ܛܠܝ إشارة. ܚܘܪ ܚܕ ܒܘܫ ܙܥܘܪܐ ܝܠܗ ܡܢ ܬܪܝ. ܚܕ ܙܥܘܪ ܡܢ ܬܪܝ. ܒܟܬܒܢ ܚܕ ܙܥܘܪ ܡܢ ܙܥܘܪ ܡܢ ܡܐܟܐ؟ ܡܢ ܬܪܝ. زين. بعد ܐܬܝ ܒܫܩܠܢ ܚܕ ܡܢܝܢܐ ܐܚܪܢܐ ܕܒܘܫ ܝܠܦܘܬܘܢ. ܐܬܝ ܒܫܩܠܢ ܐܪܒܥܐ، ܡܢܝܢܐ ܕܐܪܒܥܐ، ܐܝ ܐܪܒܥܐ. ܘܒܫܩܠܢ ܡܢܝܢܐ ܕܚܡܫܐ، ܐܝ ܡܢܝܢܐ ܕܚܡܫܐ. زين، ܐܢܐ ܐܬܝ ܟܡܐ ܕܬܡܣܚ، ܕܐܟܝ ܕܐܡܝܪܢ، ܬܡܣܚ ܕܡܢܝܘܬܐ ܗܪ ܝܗܘܐ ܒܠܚ ܒܘܠܚ ܒܬܪ ܕܗܘ ܡܢܝܢܐ ܓܘܪܐ. ܚܘܪܘܢ ܐܟܐ ܕܐܗܐ، ܐܬܝ ܐܪܒܥܐ ܘܐܬܝ ܚܡܫܐ. ܐܝܢܝ ܝܠܗ ܪܒܬܐ؟ ܚܡܫܐ. ܟܡܐ ܕܬܡܣܚ ܥܠ ܡܢܝ ܦܬܚ ܠܗ؟ طبعا ܥܠ ܡܢܝܢܐ ܕܚܡܫܐ. ܚܘܪ ܕܡܐܫܪܢ ܟܡܐ ܕܬܡܣܚ، ܡܝ ܒܐܡܪܢ دائما ܬܡܣܚ ܒܬܪܗ ܓܘܠ ܠܗ، ܚܨܐ ܕܝܗ ܝܗܒܠ ܠܗ ܠܐܪܒܥܐ ܕܝܠܗ ܒܘܫ ܙܥܘܪܬܐ ܠܡܢܝܢܐ ܙܥܘܪܐ، ܘܦܬܚ ܠܗ ܟܡܐ ܕܝܗ ܠܡܢܝܢܐ ܪܒܐ. ܕܐܗܐ ܡܝ ܒܐܡܪܢ؟ ܐܪܒܥܐ ܙܥܘܪ ܡܢ ܚܡܫܐ. ܕܝܗ ܒܫܩܠܢ ܚܕ مثال ܐܚܪܢܐ. ܐܬܝ ܒܫܩܠܢ ܐܫܬܐ. ܘܒܐܬܝܢ ܕܥܪܢ ܠܒܬܪܐ ܒܫܩܠܢ ܡܢܝܢܐ ܕܬܪܝ. ܒܫܩܠܢ ܡܢܝܢܐ ܕܬܪܝ. ܕܐܗܐ ܐܬܝ، ܐܝ ܡܢܝܢܐ ܐܫܬܐ ܝܠܗ، ܐܝ ܬܪܝ ܝܠܗ. زين، ܐܚܢܝ ܐܡܝܪܢ ܬܡܣܚ دائما ܟܦܬܚ ܠܗ ܟܡܐ ܗܠܡܝ ܠܗܘ ܡܢܝܢܐ ܪܒܐ. ܚܘܪ ܕܐܗܐ ܦܬܚ ܠܗ ܗܕܟܐ، ܟܡܐ ܕܝܗ ܟܡ ܦܬܚ ܠܗ ܠܡܢܝܢܐ ܪܒܐ. ܬܡܝ، لأن ܐܡܝܪܢ ܬܡܣܚ دائما ܝܗܒܠ ܠܗ ܒܠܐ ܕܝܗ ܠܡܢܝܢܐ ܓܘܪܐ، ܘܚܨܗ ܓܘܠ ܠܗ ܠܗܘ ܡܢܝܢܐ ܙܥܘܪܐ. ܕܡܐܫܪܢ ܟܡܐ ܕܬܡܣܚ. ܙܐ ܡܝ ܒܐܡܪܢ؟ ܒܐܡܪܢ ܐܫܬܐ، ܡܢܝܢܐ ܕܐܫܬܐ ܪܒ ܡܢ ܬܪܝ. ܒܐܡܪܢ ܐܫܬܐ ܪܒ ܡܢ ܡܐܟܐ؟ ܬܪܝ. ܐܫܬܐ، ܡܢܝܢܐ ܕܐܫܬܐ ܪܒ ܡܢ ܬܪܝ. ܘܐܬܝ ܕܐܗܐ ܒܝܗܒܢܘܟܘܢ ܬܪܝ ܪ̈ܩܡܐ ܐܚܪ̈ܢܐ. ܐܝܬܢ ܫܩܠܚ مثلا ܐܬܝ ܬܡܢܝܐ ܘܬܡܢܝܐ. ܐܬܝ ܬܡܢܝܐ، ܐܟܐ ܫܝ ܐܟܐ ܐܬܝ ܡܢܝܢܐ ܬܡܢܝܐ. ܬܪܘܝ ܕܐܟܝ ܝܠܗ، ܕܐܟܝ ܝܠܗ ܬܡܢܝܐ ܘܬܡܢܝܐ؟ نفس الشي ܝܠܗ. ܬܡܢܝܐ ܘܐܬܝ ܬܡܢܝܐ. ܐܟܐ ܕܝܠܗ ܬܪܘܝ ܩܕ ܐܘܚܕܕܐ، ܐܝܬܢ ܚܕ إشارة ܐܚܪܬܐ ܒܐܡܪܘܟ، مادام ܕܝܠܗ ܩܕ ܐܘܚܕܕܐ، ܡܝ ܒܥܒܕܢ؟ ܒܕܪܝܢ إشارة ܐܚܪܬܐ ܟܐܡܪܢ ܫܘܐ. ܚܘܪܘ ܐܬܝ ܫܘܐ، ܫܘܐ ܒܕܪܝܢ بين ܬܡܢܝܐ ܘܬܡܢܝܐ، ܫܘܐ. ܬܡܝ ܕܪܐ ܠܝ ܫܘܐ، بين ܬܡܢܝܐ ܘܬܡܢܝܐ ܕܪܐ ܠܝ ܫܘܐ. ܬܡܝ؟ لأنه، لأن ܬܪܘܝ ܡܚ ܐܘܚܕܕܐ ܝܠܗ. ܐܢ ܗܘܐ ܡܢܝܢܐ ܡܚ ܕܐܟܐ، ܡܢܝܢܐ ܙܥܘܪܐ ܘܡܢܝܢܐ ܐܟܐ ܪܒܐ، ܒܐܡܪܢ ܚܕ ܙܥܘܪ ܡܢ ܬܪܝ. ܐܢ ܗܘܐ ܠܢ ܡܢܝܢܐ ܪܒܐ ܐܟܐ ܘܐܟܐ ܡܢܝܢܐ ܙܥܘܪܐ، ܒܐܡܪܢ ܐܫܬܐ ܪܒ ܡܢ ܬܪܝ. ܐܢ ܗܘܐ ܠܝ ܬܪܝ ܡܢܝܢ̈ܐ ܕܐܟ ܐܘܚܕܕܐ، ܡܝ ܒܐܡܪܢ؟ ܬܡܢܝܐ ܫܘܐ ܬܡܢܝܐ. ܕܪܝܢ ܡܝ ܢܒܝܢܝܗܝ؟ ܕܪܝܢ ܫܘܐ. ܚܕܐ ܓܗܐ ܐܚܪܬܐ ܐܢܐ ܕܐܗܐ ܠܐ ܟܡܣܬܥܡܠܢ ܐܢܝ ܟܡܐ ܕܬܡܣܚ، ܗܪ ܒܥܒܕܢ إشارة ܐܚܪܢܐ، ܠܐ ܟܥܒܕܘܟ ܠܗ ܐܢܝ، ܡܝ ܒܥܒܕܢ؟ ܚܘܪ إشارة ܕܝܓܝ، ܒܥܒܕܢ ܚܘܪ ܕܪܝܢ ܐܟܐ ܫܘܐ. ܐܚܪܢܐ ܐܢܝ ܠܐ ܟܕܪܝܢ لأن ܓܡ ܝܕܥܘܬܘܢ ܝܠܗ. ܕܐܗܐ ܒܐܬܚ ܡܚܠܚ تمارين ܘܐܓܝ ܒܕܪܚ ܠܗ ܓܘ ܚܕܪܐ. ܐܝܬܢ ܫܘܐܠܐ ܗܘܠܗ ܒܐܡܪܐ، ܐܝܬܢ ܫܘܐܠܐ ܓܘ ܟܬܒܐ، ܓܘ ܕܟܬܒܐ ܐܝܬܢ ܫܘܐܠܐ ܗܘܠܗ ܒܐܡܪܐ ܒܕܪܢ ܓܘ ܚܙܪܢܝܬܐ ܐܘ ܡܢܝܢܐ ܓܘܪܐ. ܐܝܬܢ ܐܟܐ ܡܢܝܢ̈ܐ ܪܒܐ، مثلا ܐܝܬܢ ܐܚܢܝ ܫܩܠܢ ܚܕ رقم. ܐܟܐ ܕܐ ܒܫܩܠܘܟ ܬܪܝ ܡܢܝܢ̈ܐ، مثلا ܐܝܬܝ 35 ܘܐܝܬܝ 53. أول مرة ܒܐܬܝܢ ܚܝܪܢ 20 ܘ20، مادام ܕܝܠܗ ܐܝ ܬܠܬܐ ܘܐܝ ܚܡܫܐ، مادام ܕܝܠܗ ܐܝ ܒܘܫ ܪܒܐ، ܒܐܡܪܢ 35 ܡܝ ܙܥܪ ܡܢ 53. ܘܐܢ ܗܘܐ بالعكس، مثلا ܐܟܐ 35 ܘܐܟܐ 53، ܡܝ ܒܐܡܪܢ؟ ܒܚܝܪܢ دائما ܓܘ ܥܣܪܝܐ. ܐܟܐ ܐܝܬܝ ܥܣܪܝܐ ܕܝܗ ܬܠܬܐ، ܐܟܐ ܥܣܪܝܐ ܕܝܗ ܚܡܫܐ، ܡܝ ܒܐܡܪܢ؟ ܒܐܡܪܢ 53 ܪܒ ܡܢ ܠܐ ܙܥܪ ܡܢ، ܪܒ ܡܢ ܠܐ ܙܥܪ ܡܢ، ܡܝ ܒܐܡܪܢ؟ ܪܒ ܡܢ. ܬܡܝ ܐܡܝܪܝ ܪܒ ܡܢ، لأن ܥܣܪܝܐ ܕܝܗ ܚܡܫܐ ܝܠܗ ܘܐܟܐ ܬܠܬܐ ܝܠܗ. ܝܥܢܝ إشارة ܕܝܗ ܟܡܐ ܕܬܡܣܚ دائما ܒܦܬܚ ܠܗ ܠܡܢܝܢܐ ܓܘܪܐ. ܐܟܐ ܐܝܬܝ 33 ܘ33. مادام ܕܝܠܗܝ ܡܘܚ ܚܕܕܐ، ܡܝ ܒܕܪܝܢ؟ ܡܝ ܒܕܪܝܢ؟ 33 ܘ33. ܡܝ ܒܕܪܝܢ؟ ܪܒ ܡܢ ܝܢ ܙܥܪ ܡܢ؟ ܠܐ، ܒܕܪܝܢ ܫܘܐ. ܬܡܝ؟ لأنه ܡܘܚ ܚܕܕܐ ܝܠܗ، ܩܕ ܚܕܕܐ ܝܠܗ. ܐܝܬܢ ܫܘܐܠܐ ܗܘܠܗ ܒܐܡܪܐ، ܕܪܢ ܓܘ ܚܙܪܢܝܬܐ ܐܘ ܡܢܝܢܐ ܓܘܪܐ. ܗܘܠܗ نفس الشيء ܐܝ ܕܝܢ ܐܡܝܪܬܐ ܛܠܘܟܘܢ، ܐܝܬܝ 53 ܘ35. ܐܝܢܝ ܝܠܗ ܐܘ ܡܢܝܢܐ ܓܘܪܐ؟ 53. ܒܕܪܝܢ ܓܘ ܚܙܪܢܝܬܐ ܘܒܟܬܒܢ 53 ܪܒ ܡܢ 35. ܘإشارة ܕܝܗ ܕܐܟܝ ܕܩܡ ܥܒܕܢ ܛܠܘܟܘܢ، ܐܝ ܫܘܐܠܐ ܩܕܡܝܐ ܝܠܗ. ܕܐܗܐ ܒܐܬܝܢ ܐܝܬܝ ܫܘܐܠܐ ܕܬܪܝ، ܗܘܠܗ ܒܐܡܪܐ ܓܘ ܟܬܒܘܟܘܢ ܚܘܪܘ ܐܝܬܝ 13، 13 ܘ30. ܗܘܠܗ ܒܐܡܪܐ، ܒܕܪܢ ܓܘ ܚܙܪܢܝܬܐ ܐܘ ܡܢܝܢܐ ܙܥܘܪܐ. ܕܐܗܐ ܒܐܬܝܢ ܚܝܪܢ ܐܡܝܪܢ ܓܘ ܥܣܪܝܐ. ܐܝ ܚܕ ܝܠܗ، ܐܝ ܬܠܬܐ ܝܠܗ. إذن ܐܝܢܝ ܝܠܗ ܡܢܝܢܐ ܙܥܘܪܐ؟ ܐܝ ܕܪܝܢ ܓܘ ܚܙܪܐ. زين، ܗܘܠܗ ܒܐܡܪܐ، ܡܝ ܒܐܡܪܢ؟ ܒܐܡܪܢ 13 ܙܥܪ ܡܢ 30. ܕܐܟܝ ܒܥܒܕܢ إشارة ܕܝܗ، ܕܐܟܝ ܒܥܒܕܢ إشارة ܕܝܗ؟ ܗܕܟܐ لأن ܟܡܐ ܕܬܡܣܚ ܟܦܬܚ ܠܡܢܝܢܐ ܪܒܐ. ܘܐܝܒܝ ܐܡܪܢ 13 ܡܝ ܪܒ ܡܢ ܐܢ ܙܥܪ ܡܢ؟ ܠܐ، ܒܐܡܪܢ ܙܥܪ ܡܢ 30. ܐܢ ܫܘܐܠ̈ܐ ܣܢܗܝ ܝܠܗܝ ܥܒܘܕܘܢ ܡܚܘܬܝ ܘܡܚܠܘܠܝ ܬܐ ܓܢܘܟܘܢ ܘܒܚܙܝܢܘܟܘܢ ܓܘ ܚܕ ܕܪܣ ܐܚܪܢܐ.